ກາບສະຫວັດດີເຈົ້າ ພໍ່ແມ່ພີ່ນ້ອງຕຳບົນບ້ານກາງ ທີ່ຮັກ ແລະ ເຄົາລົບທຸກທ່ານ. ວັນນີ້ສຽງຕາມສາຍຈາກເທດສະບານຕຳບົນບ້ານກາງ ໄດ້ມາສົ່ງກະຈາຍສຽງໃນເຊົ້າວັນສຸກທີ 20 ເດືອນມິຖຸນາຍົນ ປີພຸດທະສັກກະລາດ 2568. ວັນນີ້ຕົງກັບແຮມ 10 ຄ່ຳ ເດືອນ 9 ເໜືອນະເຈົ້າ. ວັນນີ້ເຮົາກໍມີຂ່າວສານມາຮູ້ຈັກກັນ ທັງຈາກຂອງເທດສະບານຕຳບົນບ້ານກາງ ແລະ ຂ່າວສານຈາກໜ່ວຍງານລາຊະການອື່ນກັນເໝືອນເຊັ່ນເຄີຍນະເຈົ້າ. ສຳລັບຂ່າວແລກຂອງເຮົາໃນວັນນີ້ກໍເປັນຂ່າວຈາກກອງການສຶກສານະເຈົ້າ. ຂໍເຊີນຮ່ວມງານປະເພນີສົງນ້ຳວັດ ປະຈຳຕຳບົນບ້ານກາງຂອງເຮົານະເຈົ້າ, ຊຶ່ງຈະມີຂຶ້ນໃນວັນທີ 25 ມິຖຸນາຍົນ ເປັນປະເພນີສົງນ້ຳວັດຮ່ອງຊາວ ເວລາ 9 ນາລິກາເປັນຕົ້ນໄປນະເຈົ້າ. ແລ້ວກໍແຫມງານໜຶ່ງກໍຈະເປັນງານປະເພນີສົງນ້ຳວັດປະຕູໂຂງ ໃນວັນທີ 1 ກໍລະກະດາຄົມ 2568 ນະເຈົ້າ. ແລ້ວກໍແຫມງານໜຶ່ງກໍເປັນງານປະເພນີສົງນ້ຳວັດແມ່ຢາກ ວັນທີ 3 ກໍລະກະດາຄົມ 2568 ນະເຈົ້າ. ກໍເຊີນຊວນພໍ່ແມ່ພີ່ນ້ອງພຸດທະສາສະນິກະຊົນທຸກທ່ານ ມາຮ່ວມງານສົງນ້ຳວັດຕາມທີ່ແຈ້ງໄປຂ້າງຕົ້ນນະເຈົ້າ. ມາຟັງແຫມຂ່າວໜຶ່ງກັນຜ່ອງນະເຈົ້າ, ກໍເປັນຂ່າວຈາກທາງກອງສາທາລະນະສຸກ ແລະ ກໍສິ່ງແວດລ້ອມນະເຈົ້າ, ໃນເລື່ອງຂອງການຕຽມຄວາມພ້ອມ ຊີ້ແຈງແນວທາງໃນເລື່ອງຂອງການຕວດປະເມີນເມືອງສິ່ງແວດລ້ອມຢັ້ງຢືນ ປະເພດພື້ນທີ່ເມືອງອຸດສາຫະກຳເຊີງນິເວດໃນລະດັບປະເທດນະເຈົ້າ. ຕາມທີ່ກົມການປ່ຽນແປງສະພາບພູມິສາດ ແລ້ວກໍສິ່ງແວດລ້ອມ ເພິ່ນໄດ້ມີການມອບໝາຍໃຫ້ກັບສະຖາບັນວິໄຈສິ່ງແວດລ້ອມເພື່ອຄວາມຢັ້ງຢືນ ຈຸລາລົງກອນມະຫາວິທະຍາໄລ ໃນການດຳເນີນໂຄງການປະເມີນເມືອງສິ່ງແວດລ້ອມຢັ້ງຢືນ ໃນປະເພດຂອງພື້ນທີ່ເຂດເມືອງອຸດສາຫະກຳເຊີງນິເວດນະເຈົ້າ, ເພື່ອໃຫ້ເປັນການພັດທະນາອົງກອນປົກຄອງສ່ວນທ້ອງຖິ່ນ ໃຫ້ເປັນເມືອງທີ່ໜ້າຢູ່ ຄູ່ກັບອຸດສາຫະກຳເຊີງນິເວດນະເຈົ້າ, ເຊິ່ງກໍຄອບຄຸມພື້ນທີ່ໃນ 39 ຈັງຫວັດ 54 ພື້ນທີ່ ລວມ 141 ອປທ ນະເຈົ້າ. ກໍເປັນການມຸ່ງເນັ້ນໃນເລື່ອງຂອງການເສີມສ້າງຄວາມສົມດຸນໃນທຸກມິຕິຂອງການພັດທະນາເມືອງອຸດສາຫະກຳນະເຈົ້າ, ຜ່ານຄວາມຮ່ວມມືຂອງທຸກພາກສ່ວນນັ້ນເອງ ເພື່ອເປັນການຍົກລະດັບຄຸນນະພາບສິ່ງແວດລ້ອມ ແລ້ວກໍຊີວິດຂອງພີ່ນ້ອງປະຊາຊົນໃນພື້ນທີ່. ຊຶ່ງອົງກອນປົກຄອງສ່ວນທ້ອງຖິ່ນ ໄດ້ມີການດຳເນີນການປະເມີນຕົວເອງເບື້ອງຕົ້ນນະເຈົ້າ ຜ່ານລະບົບ SAR ໄປແລ້ວນະເຈົ້າ, ແລ້ວກໍທາງຄະນະກຳມະການກໍຈະໄດ້ມີການລົງພື້ນທີ່ຕວດປະເມີນ ໂດຍຄະນະອະນຸກຳມະການໃນຫ້ວງລະຫວ່າງເດືອນກໍລະກະດາຄົມຈົນເຖິງສິງຫາຄົມນະເຈົ້າ. ຊຶ່ງໃນວັນພຸດກໍ ຂໍອະໄພ ຊຶ່ງໃນວັນນີ້ນະເຈົ້າ ກໍຈະມີການປະຊຸມ ເພື່ອຊີ້ແຈງແນວທາງໃນເລື່ອງຂອງການຕຽມຄວາມພ້ອມ ສຳລັບການຕວດປະເມີນເມືອງສິ່ງແວດລ້ອມຢັ້ງຢືນໃນປະເພດຂອງພື້ນທີ່ເມືອງອຸດສາຫະກຳເຊີງນິເວດ. ກໍມີການປະຊຸມໃນເວລາ 9 ນາລິການະເຈົ້າ ທີ່ຫ້ອງປະຊຸມສູນບໍລິການຂໍ້ມູນເພື່ອພັດທະນາຕຳບົນບ້ານກາງ ເພື່ອເປັນການຊີ້ແຈງແນວທາງໃນເລື່ອງຂອງການຕຽມເອກະສານ ໃນເລື່ອງຂອງການຊັກຊ້ອມຄວາມເຂົ້າໃຈໃນຂັ້ນຕອນ ແລ້ວກໍກະບວນການປະເມີນ ເພື່ອໃຫ້ການຕວດປະເມີນເປັນໄປຢ່າງລາບລື່ນຕໍ່ໄປນະເຈົ້າ. ມາຟັງແຫມຂ່າວໜຶ່ງກັນຜ່ອງນະເຈົ້າ, ກໍເປັນຂ່າວຈາກກອງສະຫວັດດີການສັງຄົມ ກໍໄດ້ມີການຈັດໂຄງການສົ່ງເສີມ ແລ້ວກໍສ້າງອາຊີບໃຫ້ແກ່ສະຕຣີໃນຕຳບົນບ້ານກາງ, ຊຶ່ງກໍໄດ້ຮັບເງິນອຸດໜູນມາຈາກກອງກິດຈະການອາສາສະໝັກ ແລ້ວກໍພາກປະຊາຊົນ, ກົມພັດທະນາສັງຄົມ ແລະ ສະຫວັດດີການ, ລວມຈົນເຖິງກະຊວງພັດທະນາສັງຄົມ ແລະ ຄວາມໝັ້ນຄົງຂອງມະນຸດ. ກຸ່ມເປົ້າໝາຍເປັນກຸ່ມສະຕຣີໃນພື້ນທີ່ຕຳບົນບ້ານກາງຂອງເຮົາ ຈຳນວນ 50 ຄົນດ້ວຍກັນນະເຈົ້າ, ເພື່ອເປັນການສ້າງງານສ້າງອາຊີບ ແລ້ວກໍເປັນການໃຊ້ເວລາວ່າງໃຫ້ເກີດປະໂຫຍດ. ຊຶ່ງການອົບຮົມນະເຈົ້າ ກໍຈະມີການ ສອນການທຳກະເປົາໜັງເຢັບມືນະເຈົ້າ, ກໍຈະມີກະເປົາໃສ່ເງິນ, ຊອງໃສ່ໂທລະສັບ, ຊຶ່ງກໍຈະມີການບັນຍາຍໃນເລື່ອງຂອງການອອກແບບຮູບຊົງ, ການເລືອກໜັງທີ່ຈະນຳມາເຢັບ, ລວມຈົນເຖິງຂັ້ນຕອນ ແລ້ວກໍວິທີການເຢັບຢ່າງງ່າຍໆນະເຈົ້າ, ແລ້ວກໍຈະມີການຝຶກປະຕິບັດໂດຍວິທະຍາກອນຈາກສະຖາບັນການອາຊີວະພາກເໜືອ, ເພິ່ນກໍຈະໄດ້ມາບັນຍາຍ ແລ້ວກໍຝຶກອົບຮົມການທຳກະເປົາໜັງເຢັບມື ໃຫ້ກັບກຸ່ມສະຕຣີໃນພື້ນທີ່ຕຳບົນບ້ານກາງຂອງເຮົານະເຈົ້າ, ເພື່ອທີ່ຈະນຳໄປຕໍ່ຍອດພັດທະນາທັກສະໃນດ້ານອາຊີບ ແລ້ວກໍນຳໄປສ້າງລາຍໄດ້ຕໍ່ໄປນັ້ນເອງນະເຈົ້າ. ກໍຈັດອົບຮົມຂຶ້ນໃນວັນທີ 20 ມິຖຸນາຍົນ ເວລາ 8 ນາລິກາ 30 ນາທີ ທີ່ຫ້ອງປະຊຸມສາລາປະຊາຄົມຂອງເທດສະບານຕຳບົນບ້ານກາງນະເຈົ້າ. ມາຟັງແຖມຂ່າວໜຶ່ງກັນພ້ອງນະເຈົ້າ, ກໍເປັນຂ່າວການຈັດກິດຈະກຳອົບຮົມການໃຊ້ເທັກໂນໂລຢີພະລັງງານໃນລະດັບຊຸມຊົນນະເຈົ້າ, ເຊິ່ງກໍເປັນຄວາມຮ່ວມມືກັນກັບຂອງຈັງຫວັດລະປູນເອງນະເຈົ້າ, ໂດຍສຳນັກງານພະລັງງານຈັງຫວັດລະປູນ ຮ່ວມກັບເທດສະບານຕຳບົນບ້ານກາງນະເຈົ້າ, ດຳເນີນໂຄງການເພີ່ມສະມັດຖະນະໃນດ້ານຂອງການບໍລິຫານ ການຈັດການພະລັງງານຄົບວົງຈອນໃນຊຸມຊົນໃນລະດັບຕຳບົນ ແລ້ວກໍເຄືອຂ່າຍພະລັງງານຊຸມຊົນ, ຊຶ່ງກໍເປັນການອົບຮົມການໃຊ້ເທັກໂນໂລຢີພະລັງງານໃນລະດັບຊຸມຊົນນັ້ນເອງນະເຈົ້າ, ຈະຈັດຂຶ້ນໃນວັນທີ 24 ມິຖຸນາຍົນ ເວລາ 9 ໂມງເປັນຕົ້ນໄປ ທີ່ຫ້ອງປະຊຸມຝ້າຍຄຳນະເຈົ້າ, ກໍຈະມີການບັນຍາຍໃຫ້ຄວາມຮູ້ໃນເລື່ອງຂອງການອອກແບບ, ການຕິດຕັ້ງ, ການໃຊ້ງານເທັກໂນໂລຢີພະລັງງານນະເຈົ້າ, ແລ້ວກໍການລາຍງານຜົນການໃຊ້ງານເທັກໂນໂລຢີ, ແລ້ວກໍການໃຊ້ພະລັງງານທົດແທນຕາມແນວເສດຖະກິດພໍພຽງ, ລວມຈົນເຖິງການສົ່ງເສີມຄຸນນະທຳໃນການໃຊ້ພະລັງງານເພື່ອສ່ວນລວມ, ໂດຍວິທະຍາກອນຈາກສຳນັກງານພະລັງງານຈັງຫວັດລະປູນ ໄດ້ໃຫ້ກຽດມາໃຫ້ຄວາມຮູ້ໃນເລື່ອງຂອງການໃຊ້ເທັກໂນໂລຢີພະລັງງານໃນລະດັບຊຸມຊົນນະເຈົ້າ, ກໍເປັນການດຳເນີນການພາຍໃຕ້ໂຄງການເພີ່ມສະມັດຖະນະດ້ານການບໍລິຫານ ການຈັດການພະລັງງານແບບຄົບວົງຈອນໃນຊຸມຊົນໃນລະດັບຕຳບົນ ແລ້ວກໍເຄືອຂ່າຍພະລັງງານຊຸມຊົນປະຈຳປີງົບປະມານ 2568 ນະເຈົ້າ, ຈັດຂຶ້ນໃນວັນທີ 24 ມິຖຸນາຍົນ ເວລາ 9 ໂມງເປັນຕົ້ນໄປ ທີ່ຫ້ອງປະຊຸມຝ້າຍຄຳນະເຈົ້າ. ກ່ອນທີ່ຈະລາກັນໄປໃນວັນນີ້ ກໍມີຂ່າວໃນເລື່ອງຂອງການຮັບສະໝັກຝຶກອົບຮົມອາຊີບຂອງສູນພັດທະນາສະຕຣີຈັງຫວັດລະປູນນະເຈົ້າ, ໃນຊ່ວງເດືອນກໍລະກະດາຄົມ ກໍຈະມີການສອນການທຳຂະໜົມໄທຈັດເບຣກ ອົບຮົມລະຫວ່າງວັນທີ 14 ເຖິງ 18 ກໍລະກະດາຄົມ 2568 ນະເຈົ້າ, ກໍຈະມີການສອນທຳຂະໜົມໄທຫຼາຍປະເພດນະເຈົ້າ, ຢ່າງເຊັ່ນ ຂະໜົມຖ້ວຍ, ຂະໜົມຕົ້ມ, ຂະໜົມຊັ້ນ ເປັນຕົ້ນນະເຈົ້າ. ແຖມຫຼັກສູດໜຶ່ງເປັນຫຼັກສູດການຍືດຜົມ, ການທຳສີເບື້ອງຕົ້ນ, ອົບຮົມລະຫວ່າງວັນທີ 14 ເຖິງ 25 ກໍລະກະດາຄົມ 2568 ນະເຈົ້າ, ເປີດຮັບສະໝັກ 20 ຄົນຕໍ່ຫຼັກສູດນະເຈົ້າ, ກໍຈະມີການສອນຄວາມຮູ້ໃນເລື່ອງຂອງການຍືດຜົມຍິງ, ການທຳຜົມ, ການທຳສີຜົມນະເຈົ້າ, ກໍທ່ານໃດທີ່ສົນໃຈນະເຈົ້າ ກໍສາມາດທີ່ຈະສອບຖາມລາຍລະອຽດ ແລ້ວກໍກ່ຽວກັບການຮັບສະໝັກຕ່າງໆນະເຈົ້າ, ແລ້ວກໍລາຍລະອຽດເບື້ອງຕົ້ນ ຕິດຕໍ່ໄປໄດ້ທີ່ໝາຍເລກໂທລະສັບ 053 092 420, 053 092 420 ຕໍ່ 24 ໃນວັນ ແລ້ວກໍເວລາລາຊະການນະເຈົ້າ. ເຈົ້າ, ສຳລັບວັນນີ້ເວລາສຽງຕາມສາຍຈາກເທດສະບານຕຳບົນບ້ານກາງກໍໄດ້ໝົດລົງແລ້ວ. ຕ້ອງຂໍຂອບພະຄຸນພໍ່ແມ່ພີ່ນ້ອງທຸກທ່ານທີ່ໄດ້ຕິດຕາມຮັບຟັງ. ວັນນີ້ຂ້າພະເຈົ້ານາງສາວ ພິມພິສາ ທາຊາວ ຜູ້ປະກາດ ກໍຕ້ອງຂໍລາໄປກ່ອນ.